ຈານຈັກບາດນະຄະ? ຈານລະ 80 ຈ້າ. ໂອ້ ມາ 50 ໂລດ ໃຫ້ຜັກນີ້ໄປຕົ້ມໃຫ້ດີມາ. ປາຍອນ 80 ບາດ. ກ້ວຍ. ສະຫວັດດີຈ້າ ສາວທາດພະນົມພາທ່ຽວ ມື້ນີ້ກໍພາມາຍ່າງເລາະຕະຫຼາດນັດໄທລາວ ອຳເພີທາດເງິນ ຈັງຫວັດນະຄອນພະນົມຄ່ະ. ບັນຍາກາດມື້ນີ້ເປັນເຊົ້າຂອງວັນຈັນ. ຂອງກິນຂອງຂາຍ. ໂອ້ຍ ອຶ່ງ ໂລຈັກບາດອະ? ຮະ? ອໍ 170. ຫຼາຍຂະໜາດ. ໂອ້ຍ ອຶ່ງ 170 ບາດ. ເຫັດບົດ. 10 ບາດນະ. ເອົາຄົນລະ ຄົນລະ. ຜັກສົດ. ເອົາ ບໍ່ເອົາມາໃຫ້ ເວົ້າງ່າຍໆ ແບບວ່າເຮົາຊື້ແລ້ວເຂົາບໍ່ເອົາມາໃຫ້. ລົງຂົ້ວກໍມີ. ໄປຈອງຊື້ໄດ້ນະ. ກ່ອງຈັກບາດນະແມ່? ກ່ອງລະ 50. ໂອ້ ກ່ອງລະ 50. ໝາກພິກ ໝາກນາວ. ເກົາລັດ ມະນາວ ນາງເຂັມ ເຂົ້າຈີ່ລາວກໍມີ. ດຽວກັນ ອັນດຽວກັນ. ແມງແຄງ ຄົນຫຼາຍຂະໜາດເລີຍມື້ນີ້. ບັນຍາກາດຂອງຕະຫຼາດນັດໄທລາວ ອຳເພີທາດເງິນ ຈັງຫວັດນະຄອນພະນົມ ບັນຍາກາດເປັນເຊົ້າວັນຈັນ. ເອົາເມືອຍັບຕະຫຼອດ ບັກໄກ່ຍັງບໍ່ເຫັນ. ບັກພິກ ຕາຍັງຫາໂລດ. ປາຄໍ ເຮັດແລ້ວຮຽບຮ້ອຍ ແຕ່ມັນບໍ່ມີໄຂ່ ໄຂ່ຢູ່ບໍ່ຍາຍ? ຮ້ອຍດຽວຄ່ະ ຈານລະ 100. ແມງແຄງຈານລະ 100. ອຶ່ງ ໂລຈັກບາດຂອງເຈົ້າ? ອໍ 200. ເຜົາ ປູນາ. ປາເນື້ອອ່ອນ ປານ້ຳໂຂງ ປາ ຈານຈັກບາດນະ ປາເນື້ອອ່ອນນະ? 100. ໂອ້ ຈານລະ 100. ນີ້ 150. ອັນນີ້ໂລ ປາເຄິງ. ອັນນີ້ໂລຈັກບາດນະເອື້ອຍ? ອັນນີ້ໂລ 200. 200. ໂອ້ ອັນນີ້ໝາກຫຍັງອະຄະ? ອັນນີ້ໝາກຫຍັງ? ເອີຍ ຂອງສະໝອນເອີຍ ແມ່ງ ຈານຈັກບາດ? ແຍງເຈົ້າບໍ? ຈານລະ 20 ບາດ. ອໍ ໝາກໄຂ່ຈານລະ 20 ບາດ. ອຶ່ງ ແມ່ເປ້ງ. 175 ບາດ. ເອົາ 900. ເຈົ້າ ມາແດງບໍ່ຈ້າ ຕີແມງຂະໜູນບໍ່ຈ້າ ຈ້າ. ກົບ ຈຸຈີ 120 120 ຈ້າ. ໂອ້ ໄຂ່ມົດແດງກໍຍັງມີຂາຍຢູ່. ຕົວເລັກໆ ກໍຄ່ອຍຊື້ ແຕ່ວ່າ ລິ້ນເຜົາ ໂລຈັກບາດລະພໍ່ ຂອງເຈົ້າ? ຮະ? ອໍ 250. ນີ້ກໍອຶ່ງ ແມ່ເປ້ງ ໄຂ່ມົດແດງ. ກ່ອງລະ 100 ເຈ້ ຊື້ໄປແດ່ ກ່ອງລະ 100 ກ່ອງລະ 50 ບາດ. ເຮົາແຮ່ງເຕັກແລ້ວແຮ່ງຢ້ານໝູ່ຈ້າ ໝູ່ ມີແຕ່ໝູ່ຈ້າ. ກົບກະອຶ່ງ ເຈົ້າ ຄັ້ງແລກເດ້ ດຽວນີ້ ດຽວນີ້ເດ້ ດຽວນີ້. ກະດຸງ ໄຂ່ມົດແດງ ບໍ່ທັນໄດ້ເຊີະໝູ່ເອົາໄປກ່ອນລະ ນັ່ງໄວ້ໃນນີ້ ໂອ້ຍ ເອົາກະດຸງໝູ່ເຊີະ ມີບະ ບໍ່ມີ ມາແຕ່ບ້ານ. ໂລຈັກບາດອັນນີ້? 200. ໂອ້ 200. ເລືອກລະ 180 ເລືອກໄປເລືອກມາລະ 200. ເລືອກຕາມໃຈ ເລືອກເອົາເລີຍ 180 ໂລລະ 200. ເອົາໂລລະບໍ່? ປູນາ ບໍ່ ໄຂ່ມົດແດງ ມາແລ້ວເວີຍ ຄົນກຳລັງຂາຍ ບ້ານກໍບໍ່ສົນຮອບເລີຍ ຄົນກຳລັງຫາເງິນຊື້ ແມ່ ແມ່ກໍຢາກ ມາແຕ່ເຊົ້າໆ ໄດ້ສຽງອຶ່ງຮ້ອງ ໂອ້ຍ ເຂົາສວນກັນຢູ່ ເຫຼືອຍັງໄງ ເຂົາເຈົ້າເອົາເມືອລະ ຜູ້ລະຖືສອງຖົງ ແມງເຄັງ ຂອງຂາຍຫຼາຍຄືເກົ່າພີ່ນ້ອງ ມື້ນີ້ ລູກຄົວງາມໆ. ໄຂ່ມົດແດງ ນ້ອງ ໝູປ່າ. ໝາກພິກໂລລະ 35 ປາຕອງ ປາຕອງໂຕໃຫຍ່ໆເດ້ ໄຂ່ປາ. ໜໍ່ໄມ້. ແມງເຄັງ. ປາຍອນງາມໆ ຈານຈັກບາດລະແມ່? ຈານລະ 100. ໂອ້ ຈານລະ 100. 90 ບາດຈ້າ ຫຼຸດໃຫ້. ເຫັດບົດ ໄຂ່ອີ່ຕູ ງາມໆເລີຍ ຈານລະ 50 ບາດ. ໂອ້ຍ ບໍ່ໄດ້ຂາຍຂອງຊ່ວຍຫຼາຍ ຂາຍແລ້ວ ໂລໜຶ່ງ. ກົບ ຄູ່ຈັກບາດແມ່? ໂອ້ ຄູ່ລະ 100. ລູກຕໍ່ ລູກຕໍ່ແມງລວມຫຼາຍ. ງໃດຈ້າ. ຈານລະ 20 ບາດ 20 ບາດ. ໄກ່ອາເມຈ້າ ໄກ່ບ້ານເດີຈ້າ. ໄຂ່ມົດ ອຶ່ງກັບກົບກໍມີ. ເອົານ້ຳແຂງໃສ່ ມີນ້ຳແຂງ. ໂອ້ຍ ເອົາມາຂາຍ 20 ບາດຄັບ. ຈານຈັກບາດນະແມ່ປາ? ໂອ້ 50. ກະຈຽວເດີ 20 ບາດ. ໄຂ່ມົດແດງ. ຈານຈັກບາດນະແມ່? 100. ໂອ້ ຈານລະ 100. ຈານລະ 100. ໄຂ່ນ້ອຍກໍມີ 20 ບາດ. ໄຂ່ນ້ອຍ 20 ບາດ. ໝົດນີ້ 300 ເນາະ ໄດ້ແລ້ວ. ອັນນີ້ງາມ ງາມ ງາມ. ແມ່ເປ້ງເຫັດ. ບັນຍາກາດຕອນເຊົ້າຄ່ະ ຕະຫຼາດນັດອຳເພີທາດພະນົມ ຈັງຫວັດນະຄອນພະນົມຄ່ະພີ່ນ້ອງ. ຂອງຂາຍຫຼາຍຄືເກົ່າ. ຜັກ 20 ບາດ ຈັບໂປງ 50 ຂາຍ ຊື້ນີ້ ນີ້ບໍ່ ນີ້ຈັບ ກົບ. ໝາກພິກ ຫວາຍງາມໆ. ອັນຈັກບາດນະເອື້ອຍ? 180. ໂອ້ 180. ຜັກຫວານ ໄຂ່ມົດແດງ. 70 ບາດ. ຕອກໃຫ້ພ້ອມ. ຊື້ມາແຕ່ມາກິນໂຕ ແຕ່ວ່າມັນໂຕນ້ອຍ. ໄຂ່ລູກ. ລູກຟາງ ລູກຖົ່ວ. ປາລົດ. ແມງລວມ ແມງຈີນູນ ກົບ. ມີແຕ່ກົບເປັນໆເລີຍຄ່ະພີ່ນ້ອງ. ໂລລະ 100 ຈ້າ 100 ດຽວຈ້າ. ໂລລະ 100. 100 ດຽວ 100 ດຽວ 100 ດຽວຈ້າ. ນີ້ນະຄະ ໄຂ່ມົດແດງ ແມງຈີນູນ. ອັນນີ້ 100 ແມງຈີນູນຍັງເປັນຢູ່ເລີຍ. 4,200 ມັນໂລໜຶ່ງ ມັນຫຼາຍໆເລີຍ ເຮົາຂາຍແລ້ວມັນຂອງເຮົາເອງ. ນີ້ ອັນນີ້ເຄື່ອງໃນໝູ. 20 ບາດ 20 ບາດ. ມັນຄົວແລ້ວໃນນັ້ນ ຂອງເພິ່ນບໍ່ ເອົາໜ້ອຍດຽວໄປເລີຍເດີ. ເອົາໜ້ານ້ອຍຫຼືໜ້າໃຫຍ່? ຫຼາຍຂະໜາດ ເປັນໆ. ເຫັດບົດ. ເດີຈ້າເດີ ຄືສອງຊາວເດີຈ້າເດີ ເຈັດພັນຊາວເດີຈ້າ. ເຈົ້າອຶ່ງ ກົບ ກົບຈ້າ ໂລລະ 120 ເດີ ອັນນັ້ນຄືກ່ອງລະ 20 ເດີຈ້າ. ໂລລະ 120 ຈ້າ. ອັນນີ້ລະເຮັດ ດອກກະຈຽວ. ໜັງຄວາຍ. ລູກຕໍ່ແມງແຄງ ເຫັດບົດ ຫຼາຍຂະໜາດເລີຍຄ່ະ. ໜອງຄວາຍ. ໝູເຂັມ. 20 ບາດໄດ້ຈ້າ 20 ບາດ. ຜັກສົດໆເລີຍ. ໄຂ່ມົດ 50 ບາດຈ້າ ໄຂ່ມົດແດງ 50 ຈ້າ. ປານິນປາເຜາະ. ຕິບເຂົ້າ. ປານິນເດີ ປານິນເດີ ປານິນເດີຄ່ະ. ບັນຍາກາດຕອນເຊົ້າຄ່ະ ຕະຫຼາດນັດໄທລາວ ອຳເພີທາດພະນົມ ຈັງຫວັດນະຄອນພະນົມຄ່ະພີ່ນ້ອງ. ຕະຫຼາດນັດຈະມີທຸກເຊົ້າວັນຈັນ ແລ້ວກໍເຊົ້າວັນພະຫັດ. ບັນຍາກາດມື້ນີ້ເປັນບັນຍາກາດຂອງເຊົ້າວັນຈັນ. ຕາຍເລີຍນະ. ໄປເອົາໄປກິນ. ຜັກສົດໆ. ໄຂ່ມົດແດງງາມໆ ໄຂ່ມົດແດງ ແມງລວມ ກຸ້ງເຕັ້ນ ຫຼາຍ. ຂົ້ວກົບ. ກະທຽມມາເບິ່ງກັນໄດ້ຄ່ະ ຕະຫຼາດນັດໄທລາວ ອຳເພີທາດພະນົມ ຈັງຫວັດນະຄອນພະນົມຄ່ະພີ່ນ້ອງ.